ໄໝສູງເຖິງພີ່ນ້ອງຜູ້ປັນແຮງເຮົາເຂົາທີ່ໃນຂອງຢູທູບ ເງົາເລີນອ່ອນຕັ້ງເສັງຢູ່ຄ່າອໍ. ເອົາຄ່າ ວັນມື້ໃນກໍຕົກແມ່ນຍາມໃນວັນທີ 26 ເດືອນທັນວາ ປີ 2025. ໃນເຊໃນວັນມື້ໃນແຕ່ກ່ອນໃນ ຂ້າເຮົາຫາງແຮນເອົາຕັ້ງເງົາລາຍຂ່າວໃນເມືອງເຮົາຄາແລ ໂຮມເອົາຕັ້ງຂ່າວເງົານອກເມືອງເສ ເຕມາສືບດູອັນໃນປັນພີ່ນ້ອງເຮົາເຂົາກວ່າຢູ່ຄ່າອໍ. ຂ່າວໂຫອັນຕັ້ງສຸດເปิ้ນໃນໃນ ເຮົາຄາອ່ອນກັນມາດ້ວຍຂ່າວ ປີກວນເງິນ 25 ປີ ໂຈມກວນໜຸ່ມໃຕ້ກຽງໝາຍ. ເມື່ອວານໃນວັນທີ 25 ເດືອນແມ ປີ 2025 ເດືອນ 6 ລ່ອງ 14 ຄ່ຳ ປີໄດ້ 2119 ນີ້ ເປັນວັນຄອບຄົບ 25 ປີ ປີກວນເງິນ ໂຈມກວນໜຸ່ມໃຕ້ກຽງໝາຍ 2001 ໃຕ້ຢອກສີແອມ ອັນໃຊ້ຕາອູເຈິງແລ້ວອ່ອນໂຫກໍ່ຕັ້ງມາ ເມື່ອປີ 2001 ນັ້ນໃນຍາວ ໜັງຫືເຕເປັນທີ່ໝາຍຕ້ອງຄອບຄົບ 25 ປີນັ້ນ ຢູ່ທີ່ຈຸມຄົນໜຸ່ມໃຕ້ກຽງໝາຍ ໄດ້ຈັດປາງເຄເຄງ ປິດໝາກໜັງທີ່ປາງລຽນແຮງໃນກຽງໝາຍທີໜຶ່ງ ແລະ ມີທີມປິດໝາກໜັງຈຸມຄົນໜຸ່ມໃຕ້ ຄົນໜຸ່ມເຈົ້າຄື 25 ຈຸມ ເຂົ້າຮ່ວມປັນແຮງໃນຍາວ. ເຖິງຍາມກາງຄ່ຳ ໄດ້ມີປາງກິນເຂົ້າໂຮມໝູ່ກັນເສ ມີຄົນເຂົ້າໂຮມຕັ້ງນຳຢູ່ທີ່ໃຊ້ຕາອູເຈິງແລ້ວຜູ້ອ່ອນກໍ່ຕັ້ງ ຈຸມຄົນໜຸ່ມໃຕ້ກຽງໝາຍ 2001 ໄດ້ຕ້ອນສູ້ປັນ ຊຸດທີໜຶ່ງ ຕໍ່ພໍເຖິງຊຸດທີສາມ ທີ່ຜູ້ຫຼິ້ນແຮງປິດໝາກໜັງເຂົ້າເສ ໄວ້ນັ້ນຢູ່ທີ່ຈຸມປາຍມ່ອນເຈິງແລ້ວ ໄດ້ມ່ວນໃຈປັນຜູ້ເຂົ້າໂຮມເຂົາກວ່າຕໍ່ພໍເຖິງຍາມລຶກນັ້ນຢູ່ໃນຍາວ. ເລື່ອງອັນອັນໄດ້ຕັ້ງຂຶ້ນມາຈຸມຄົນໜຸ່ມໃຕ້ກຽງໝາຍ ໃຕ້ຢອກສີແອມ 2001 ນັ້ນ ເຕມີເລື່ອງອັນຢູ່ເຈັດຂໍ້ເໝືອນເຊິ່ງນາງ ໜຶ່ງ ຢ່າໃຫ້ເປັນຄົນເລີງຫາຜິດແຜກກັນ ໃຫ້ຊື່ສຽງຄົນໃຕ້ຮູ້. ສອງ ຢ້ານເມືອງມາ ຢ່າໃຫ້ລືມເຊື້ອຊາດ ບ້ານເມືອງເຮົາເປັນຫືມີຫືຢູ່. ສາມ ໃຫ້ເປັນຄົນຫ່າງໄກ ຢ່າເມົາກຳກູລອງລອງ. ສີ່ ໃຫ້ມີທາງຮູ້ເຂົ້າອອກ ຫາກັນຊ່ອຍກັນ ອຳແຈກເພເນື້ອເລືອດເຈົ້າຄື. ຫ້າ ໃຫ້ເປັນເອັນແຮງຕາກ້ຳຊ່ອຍກັນຫຼາຍໆຝ່າຍ. ຫົກ ໃຫ້ມີທາງຮູ້ປົກປ້ອງ ສືບສານ ຖິ້ງຊິມສາບ ພາສາຝິ່ງທຸງເຮົາໃຫ້ຂຶ້ນໃຫຍ່. ເຈັດ ໃຫ້ເປັນຈຸມຊ່ອຍແຖມ ແນະນຳເຮັດປັນໄລ່ ວັດໄຫວຄົນແຫ່ງການຍານເມືອງເຮົາໃນຍາວ. ເຫຼືອນັ້ນກໍໃຜເຮັດສ້າງການງານເຕມີແທ່ງເຈັດຝ່າຍ. ໜຶ່ງ ໃຜກຸມກຳຄົນໃນຈຸມ. ສອງ ໃຜຊ່ອຍແຖມລອງກິນ ຫຼູ ຫຼູຕາຍ. ສາມ ໃຜລຽນແຮງຫຼາຍໆລອງ. ສີ່ ໃຜພາສາຝິ່ງແງ່ ຫຼີກໄລ່ປາຍມ່ອນ. ຫ້າ ໃຜມີດີຍາປືນເຜົາຊົນຕຸມ. ຫົກ ໃຜເງິນຕາຫາໃຊ້ໃນຈຸມ. ເຈັດ ໃຜໂຮມໂລມການກັບສານແກ້ບັນຫາເຈີໃນໃນຍາວ. ເອົາຄ່າ ສືບເສໃນເອົາກໍໃນ ເຮົາຄາອ່ອນກັນມາດ້ວຍແທ່ງເງົາລາຍຂ່າວ ອ່ອນຈ້ອຍກ້ອນໜຶ່ງຫາຍໂຕກວ່າໄດ້ 3 ວັນ ເມື່ອຄືນຫັນອຳມີສາຍໃຈຍາວ. ອ່ອນຈ້ອຍກ້ອນໜຶ່ງຫາຍໂຕກວ່າໄດ້ 3 ວັນ ພ້ອງຄືນທົບຫັນໂຕມັນກໍເປັນໂຕຕາຍໄວ້ຍາວ. ນ້ອງໃນເປັນກວ່າທີ່ເວງປາເກີ ປາໂກ ເຕີງປາໂກວ່າໃນ. ຈຸມຊ່ອຍແຖມຕົງວົງກົນທີ່ເວງປາໂກລັດວ່າ ປົນມາເມື່ອໃນວັນທີ 21 ເດືອນທັນວາ ປີ 2025 ອ່ອນຈ້ອຍກ້ອນໜຶ່ງໄດ້ຫາຍໂຕກວ່າ ເຖິງມາໃນວັນທີ 23 ເດືອນທັນວາ ປີ 2025 ນັ້ນ ຫັນຄືນຍາວໃນເສ ພ້ອງຄືນທົບຫັນໂຕລູກອ່ອນຈ້ອຍນັ້ນ ມັນຈ້ອຍຖືກມັດເປປີກ ເອົາຖົງຊຸບໂຫເສຕາຍໄວ້ທີ່ຮິມໄຜ່ມາຊິນສີ່ ກໍເຮັດໃຫ້ເອົາມັນຈ້ອຍຕາຍກໍ ທີ່ຍອບໄລ່ຍາວວ່າໃນ. ອ່ອນຈ້ອຍກໍຕາຍກວ່າໃນ ຊື່ຮ້ອງ ໝອງແທດໄນມິນ ອາສາກ 13 ຂວບ ຊັ້ນຫຼີກໄລ່ ຊັ້ນເຈັດ ຢູ່ເວງປາໂກ. ໄດ້ຮູ້ວ່າເມື່ອວັນທີ 21 ເດືອນທັນວາ ປີ 2025 ຍາມຫົວຄ່ຳໝອກ 5 ໂມງນັ້ນ ໄດ້ຫາຍໂຕກວ່າເສ ເຖິງມາວັນທີ 23 ເດືອນທັນວາ ປີ 2025 ຍາມກາງໃນໝອກ 7 ໂມງ ຈັ່ງຄືນໄດ້ຫັນໂຕຕາຍມັນຖືກມັດເອົາຖົງຊຸບໂຫເສຕາຍໄວ້ໃນຍາວ. ຜູ້ກໍອັນເອົາລູກອ່ອນຕາຍນັ້ນກໍຕີຫຍອບລາຍເມື່ອໃນວັນທີ 24 ເດືອນທັນວາ ປີ 2025 ເສ ເປັນຄົນຮິມເຮືອນຢູ່ກິນຈຳກັນ ຮູ້ຈັກ ມືດຄືກັນຕັງລູກອ່ອນຊາຍນັ້ນກ້ວຍໃນເຍົາ. ຜູ້ມີປຸນພອນໃນຈຸ້ມຈອຍແຖມຕົງວົງກົນລາດວ່າ ຜູ້ຮ້າຍແຕ້ມີສອງກໍ ຊື່ຮ້ອງນາຍອອງພຽວ ອາຍຸ 31 ປີ ແຖງກໍໜຶ່ງຊ້ຳເປັນອອງຈໍຊໍ ຮ້ອງຈໍຈີ ອາຍຸໄດ້ 32 ປີຄະໃນເຍົາ. ຄົນຈຳໃຈອ່ອນຊາຍນັ້ນລາດວ່າ ປົນມາເມື່ອໃນວັນທີ 21 ເດືອນທັນວາ ປີ 2025 ຍາມຫົວຄ່ຳໝອກ 5 ໂມງ ໝອງແທດນາຍມິນຕັງໂອຍກໍມັນ ຕຶກອ່ອນກັນປິດໝາກໜັງ ລຽນຈ້ອມກັນຕັງໜ້າເຮືອນເຂົາຢູ່ນັ້ນກໍເປັນນາຍອອງພຽວ ອັນຢູ່ຮິມເຮືອນເຂົາມາລາດວ່າ ໝາກໜັງອັນສູປິດໃນອຳແຄມເຍົາ. ເຂົາຫັນໄວ້ໝາກໜັງອັນແຄມມັນລູກໜຶ່ງ ທີ່ກວ້າງໝາກໜັງມະຫາເຈດີປຸ້ນເອີ ເຕອ່ອນກວ່າເອົາໃນເສ ຮ້ອງເອົາໝອງແທດນາຍມິນ ຂີ່ລົດເຄື່ອງກວ່າຈອມ. ມານັ່ງຄືນສືບລາດແທງວ່າ ຫຶງໄລ່ເຄິ່ງຊົ່ວໂມງ ອອງນາຍພຽວ ຫໍລົດເຄື່ອງມາເຮືອນຄືນກໍຫຼຽວກ້ວຍ ພໍ່ແມ່ລູກອ່ອນຊາຍກໍຖາມຫາລູກເຂົາ. ອອງນາຍພຽວຕອບວ່າ ມັນມີໜ້າການຕ່າງລ່ອງ ລູກກວ່າແທງຕາງໜຶ່ງ ແລະໃຫ້ແທດນາຍມິນລົງ ທີ່ຕາງກວ່າກວ້າງໝາກໜັງນັ້ນໃນເຍົາ. ອ່ອນຊາຍກໍຄືນໄປເມືອເຮືອນຮັງກ້ວຍມັນເຍົາວ່າໃນອໍ. ໄວ້ນັ້ນກໍລູກອ່ອນຫາຍໄລ່ກວ່າຄະໃນເຍົາ. ເຖິງມາຍາມກາງຄ່ຳ ມີໂຟງໂທເຂົ້າມາທີ່ພໍ່ແມ່ອ່ອນຊາຍເສ ລາດວ່າ ບໍ່ໃຄ່ໄລ່ຄືນໂຕໝອງແທດນາຍມິນກໍ ເຂົ້າຍາມກາງຄືນ 11 ໂມງເຕັມໆນັ້ນ ໃຫ້ເອົາປາເງິນ 500,000 ມາທີ່ຮິມກວ້າງໝາກໜັງມະຫາເຈດີ. ພໍເຖິງລາດທີ່ປະລິຫານເຂົາໃນຈຶ່ງອຳເອົາປຸນພອນອາສາກໃສ່ໃຈໝອງແທດນາຍມິນວ່າໃນເສ ກໍເປັນພໍ່ແມ່ລູກອ່ອນກໍອຳຮັດເຖິງລາດທີ່ປະລິຫານເຂົາແນດເອົາເງິນ 500,000 ກວ່າທີ່ອັນເຂົາລາດໄວ້ນັ້ນ ກ້ວຍກາອຳຫັນໃຜເລີຍເສກໍໃນເຍົາ. ຜູ້ຮ້າຍສອງກໍນັ້ນຍອມຮັບວ່າ ເມື່ອຂາມັດເສເອົາຖົງຊຸບຫົວອ່ອນຊາຍນັ້ນ ອ່ອນຊາຍຮ້ອງແສນຍ້ອນຕັ້ງໃຈແຖມ ແລະຂາສອງກໍກໍຢຽບລາງແລຕີນມັນໄວ້ເສ ປິດປໍໝາງເຍົາ ຈານໂຫດເຈິກແທງ ເຮັດໃຫ້ອ່ອນຊາຍໝອງແທດນາຍມິນຖອຍໃຈອຳໄລເສ ລູກຕາຍກວ່າ. ຂາສອງກໍກໍໄລ່ເອົາໂຕຕາຍມັນຊາຍ ວືດແປດໃນຍຸມຮິມຮອມນັ້ນເສ ເອົາຜ້າຢາງຫົ່ມໄວ້ວ່າໃນ. ຍ້ອນຂາຖືກໜີເປີ້ນນຳ ມີໝອກຫົວປາກມັນ ແລະຈັ່ງຕຸມໂຫ ຫາງແຮນແຜນການເສ ເອົາລູກອ່ອນເຮັດໂຕເຫຍື່ອເສຍ້ອນເງິນໃນກ້ວຍ. ເຖິງເຮັດໄດ້ມາກຶ້ງກັ້ງເອົາອ່ອນຊາຍຕາຍກວ່າແປດ ແລະຈັ່ງໄລ່ຍ້ອນກາໂຕ 500,000 ກ້ວຍໃນເຍົາ. ຈົວຄາວຍາມໃນລູກອ່ອນໃກ້ໆຫາຍ ມັງກໍອອກກວ່າຊື້ຕັ້ງກິນໂຈແກັບ ມັງກໍນອນຢູ່ໃນເຮືອນກ້ວຍກໍມາລັກຫອບເອົາກວ່າກໍມີ ແລະຕຶກຊົນເຖິງຜູ້ເຈີມີລູກອ່ອນຕັ້ງເສັງ ໃຫ້ອ່ອນກັນຟັງສະຕິ ລູລ້ອມດ້ວຍເຖິງລູກອ່ອນ ພີ່ນ້ອງກັນເສກຳຄາ. ເອົາຄະ ຂໍ້ມູນຂ່າວໂຫໃນກໍແລອ້າງອີງເອົາມາຂຶ້ນທີ່ສືບໃຕ້ທີວີອອນລາຍ ເງົາຫາງສຽງໃຕ້ແຕ້ມຕ່າງໃນໄວ້ຄາອໍ. ເບື້ອງສຸດໃນຍ້ອນຍິນຊົມຂອບໃຈໃຫຍ່ນຳເຖິງພີ່ນ້ອງຜູ້ປັນແຮງເຮົາເຂົາຄູ່ກໍເສ ຕອນຕາພີ່ນ້ອງເຮົາເຂົາພໍໄດ້ໄລ່ສືບຖອມຍິນຂ່າວເງົາອັນເຕມາແທງໃນວັນຕັ້ງໜ້າໃໝ່ໆນັ້ນໃນ ແຄ່ນເຕົາຈອຍຕິກຕິດຕາມໄວ້ປັນທີ່ໃນຂອງຢູທູບ ເງົາເລີນອອນໃນໃຫຍ່ນຳເສກຳຄາ.